କଣ କରୁଛୁ? ବସିଛି କଣ କରିବି ଆଉ। ବସିଛୁ? ହଉ କାମ କିଛି ନାହିଁ ତ? ଆଉ ଯଦି କାମ ନାହିଁ ଏଇଗୁଡ଼ାକ ଟିକେ ନେଇଯାନି ଗଣି ଦେଇଛି ରଖିଦେଇଛି ଗଣି କାମ ନାହିଁ। One, two, three, four, five, six, 7, 8, 9, 10, 11. लेकिन एक सेकंड, लेकिन ये साला कर क्या रहा है यहाँ पे? 11, पीछे देखो, पीछे 16, 17, 18, 19. ସଇଲାଣି?